ସୋ ହେ ଗାଇସ୍, ଆଜି ହେଲାନି ଡେ 2 ଡେଲି ଭ୍ଲଗ୍‌ର। ତ ଆଜି ନାଇଁ କି, କାଣା ହେସି ମୁଇଁ ଆଜି ତମକେ ଦେଖାଇବାକୁ ଚାହିଁବି। ତ ଆଜି କାଣା ହେଲାନି ସବୁ ସେୟାର କରବି ଆଜି ମିଶା, ହେଲା। ତ ଦେଖିପାରୁଥିବେ ବାସ୍, ସକାଳ ସକାଳରୁ ଭିଉ, ଆମର ସୂର୍ଯ୍ୟ ଆଜ୍ଞା ମିଶା ଉଦୟ ହେଇଗଲା ଏବେ ବୋଲଲା ପରା। ତ ଆରେ ଇଟା ହେଲାନି ଆମର ଖଡ଼କା ଡ୍ୟାମ୍ ଯିବା ରାସ୍ତା, ଯେନ୍ଟା କି ଦେଖିପାରୁଛି, ସେଟା ହେଲାନି ଆମର ଖଡ଼କା ଡ୍ୟାମ୍ ଯିବା ରାସ୍ତା। ଆରେ ଇ ଲଗେ ଆସୁଁ ଆଏ ତ ମସ୍ତ ନେଟୱାର୍କ ଦେ, ଆମର ପଞ୍ଚାୟତରେ ଆସୁ ଆଏ ନେଟୱାର୍କ। ତ ସିଟ୍ରୁ ଆମର ନେଟୱାର୍କ ଆସିଲେ, ଫୁଲ୍ 5G ଦେଲା ବୋଲେ ଅପଲୋଡ଼ କରିଦେବାଟା ଭିଡ଼ିଓ, ହେଲା। ତ ଦେଖିପାରୁଥିବେ ବାସ୍, ଇ ଜାଗା ଆଏ ମୋର୍ ଆଇବା ଜାଗା। ଆଇଲେ ଅକ୍ସିଆ ଗଛ ଅଛି। ଆରେ ପଛବାଟେ ବର୍ଡର ରଫଲ ଅଛି ପୁରା ଲାଗେ କି ଖାଟା ଗୋଟେ ଲଗାଇଲା ଅଛି। ନାଇଁ, କଲତ ଲଗାଇଲା ଅଛି ଗାଇସ୍। ଆରେ ଇ ବାଟେ ଗଲେ ଖଡ଼କା ଡ୍ୟାମ୍, ଆରେ ଇ ବାଟେ ଗଲେ ସିଧା ଯାଏସି ଜାମରୁଣ୍ଡା ଗାଇସ୍। ତ ଇ ଜାଗା ଲଗେ ମୁଇଁ ଆସିବା ଆରେ ଅପଲୋଡ଼ କରମା, ହେଲା। ତ ଆଜି ଭିଡ଼ିଓ ନେ କାଣା ହେସି ତ ମନ୍ ଲାଷ୍ଟ ତକ୍ ଦେଖିଲେ ଜାଣବାସ୍। ତ ଭିଡ଼ିଓ ଲଗେ ରୁଆ। ଆରେ କାଣା କହିବି, ତ ଇଟା ହେଲାନି ଡେଲି ଭ୍ଲଗ୍‌ର ସେକେଣ୍ଡ, ହେଲା। ତ ଫାଷ୍ଟ କାଲି ଗୋଟେ ଅପଲୋଡ଼, କାଲି ତ ଅପଲୋଡ଼ ହେଇନି, ଆଜି ଅପଲୋଡ଼ କରବା ପାଇଁ ଆସିଥିଲା ସେ ଭିଡ଼ିଓ। ତ ଆଜି ଅପଲୋଡ଼ ହେସି, ତାରପରେ ଦେଖ, ଅପଲୋଡ଼ ହେଇଯିବ। ଆରେ ଏଇ ଗଲା, ହେଲା, ତ ସଞ୍ଜ ହେଇଗଲା। ତ ସପୋର୍ଟ କର ଗାଇଜ୍, ମୁଇଁ ଟିକେ ଡେଲି ଭ୍ଲଗ୍ ଅପଲୋଡ଼ କରିବା ପାଇଁ ଚାହୁଁଛି। ମୁଇଁ ମୋର୍ ଲାଇଫ୍‌ରେ ଏମିତି କିଛି ବୋଲେ, ଫାଷ୍ଟ ଏମିତି ରିସ୍କ ନେଲା ପରି କାମ, ରିସ୍କ ତ ନାଇଁ ବୋଲେ ମୋର୍ ସେଟା ବନାଇବାଟା ହେଲା, କଣ୍ଟେଣ୍ଟ ବନାଇବି ହେଲା, କ୍ରିଏଟ୍ କରବାଟା। ତ ଟିକେ ଦେଖ, ଟିକେ ଆଡ଼ଜଷ୍ଟ ମ୍ୟାନେଜ୍ କର, ଟିକେ ସପୋର୍ଟ ଟିକେ କର, ହେଲା। ତ ଚାଲନ୍ତୁ, ଭିଡ଼ିଓକୁ ଆଗକୁ ବଢ଼ାଇବା ଆଉ ଦେଖିବା କ'ଣ ହେଉଛି ଆଜି, ହେଲା। ତ ଚାଲ ଯିବା ଆଗକୁ। ସୋ ହେ ଗାଇଜ୍, ଏବେ ଧାନ ବିଲିଂ ଚାଲିଛି ଆମର। ତ ଏବେ ଧାନ ଦେଖବା, ଧାନ ଅଲର କରୁଛି ଗାଇଜ୍। ଆରେ ଧାନ ଅଲର କରଲେ କୋନ୍ ବାଟେ ଯିବୁ ଦେଖବା, ହେଲା। ଧାନ ବରାବରି ଚାଲିଛି ଗାଇଜ୍। ପୁରା ଧାନ, ଇଆଡ଼େ କଡ଼ ମାମା କଡ଼ ଚଗାଇଲାନି। ଏବେ ସାଉଣ୍ଡ ଶୁନା ଦେଇଛି କେନ୍ତା ହେଲେ ଅଲର କରୁଛେ ଗାଇଜ୍। ଅଲର କରି ସାରଲେ କୋନି ବାଟେ ଯିବୁ, ହେଲା। ଭିଡ଼ିଓ ଲଗେ ରୁହ ଦୋସ୍ତ। ଗାଇଜ୍, ପୁରା କାମ କରବାକେ ପଡ଼ୁଛେ ପୁରା। कितना लोड लेता हूँ भाई, ये रुको। शेयर करो, कमेंट करो, लाइक करो भाई, काम पे काम ध्यान रखो। ଦେଖ, ଧାନ ଗାଦା ଅଛେ। ତ ମିଶବା ରୁହ ଟିକେ, କାମ ଚାଲିଛେ, ହେଲା। ତ ଏବେ ଆମର୍ କାମ୍ ସରିଗଲା ଗାଇଜ୍, ଦେଖି ପାରୁଥିବେ ବାସ୍, ବାସ୍ ଆମର୍ ଟ୍ରାକ୍ଟର ଆରି ଆମର୍ ଦାଦା ମାମା ମନ୍ ଠିଆ ଉଠି ଦେଲା ଏକଦମ୍ ଆଟା ତାପି ତାପି। ତ ଆରେ ମୁଣ୍ଡେ ଦେଖବା ଛାପଡ଼ା ଗୁଡ଼ା ପୁରା ହେଇଗଲା ଅଛି ଗାଇଜ୍, ଏଟା ସଫା କରିଦେବା ଆରେ ପୁରା ରେଡ଼ି ହେଇକରି ଆମେ ଯିବା ଟିକେ ଖଡ଼କା ଡ୍ୟାମ୍ ସାଇଡ଼୍ ବୁଲି କରି ଆସବା, ହେଲା। ତ ଚାଲନ୍ତୁ ଦର୍ଶକ ବନ୍ଧୁ, ଲାଷ୍ଟ ତକ୍ ଦେଖ ଆଉ ଲାଇକ୍ କର। ସୋ ଗାଇଜ୍, ଏବେ ସରଲା ଆମର ମିଲିଂ, ଏବେ ଆମର ନୁନି ସଙ୍ଗେ ଏବେ ରେଡ଼ି ହେବା ଆରି ଟିକେ ଖଡ଼କା ଡ୍ୟାମ୍ ଯିବା। କି ନାଇଁ ନାନୀ? ହାଇ ବୋଲ ଦେ। ହେଲୋ ବୋଲ। ବସ୍ ନି କର ଦେ, ବାଏ ବୋଲ ଦେ, ଟାଟା ବୋଲ ଦେ। ବୋଲ ରେ। କିଛି ନାଇଁ କହେ। ସାମଡ଼େ। ଟାଟା ବୋଲ ଦେ। ଟାଟା। ଟାଟା। ଏ, ଟାଟା। ଆମର ଟିଙ୍ଗରି ଟିକେ ସିନେମାଟିକ୍ କେନ୍ତା ଲାଗଲା କୁହା ଆମର ସିନେମାଟିକ୍? ସେମଟି ଟୋକି। ତ ବର୍ତ୍ତମାନ ଆମେ ପହଞ୍ଚି ଗଲୁ ଖଡ଼କା ଡ୍ୟାମ୍ ଗାଇସ୍। ଆର୍ ଡଙ୍ଗରି ଉପରେ ଜନ୍ ରେଲା ନାଇଁ, ହାତି ଆମର ରଡ୍ ଆରି ସିମେଣ୍ଟ ଦେଇକରି ଏକଦମ ବାଡ଼ ବନାଇ ଦେଲା। ହାତ ଦେଖତେ ରହି ବାସ୍ ଜାଟି ରୁନ୍ ଦେଲା ହାତ ଗାଇସ୍, ମସ୍ତ ସୁନ୍ଦର ଦେଖଲାନି। ଯା ନାଚ କେଲା। ପିକନିକ୍ ହେଇଛେ, ମାମା ପୁରା ଡ୍ୟାନ୍ସ କରୁଛି। ଏରା କାଇ କାମ କରୁ ମନା ରାଇ? ନୂଆରେ ବନାଉଛନ୍ତି ନାଇଁ ମାମା? ପୁରା ବାସ୍କଲ ଡ୍ୟାମ୍‌ରେ, ଆର୍ ବାସ୍କଲ ଡ୍ୟାମ୍ ବି ଫେମସ୍ ହେଇଯିବ ପୁରା। ଦେଖ, ଭୟଙ୍କର ବନାଉଛନ୍ତି। ଲଗା ଯାଏ ରିଲ୍ସ। ଇଆଡ଼େ କମ୍ପ୍ଲିଟ୍ ହେଇନାହିଁ, ରଡ୍ ଦେଇକରି ଏମିତି ବନାଇଛନ୍ତି। ଦେଖ, ବଢ଼ିଆ ସୁନ୍ଦର ବନାଇବେ ବୋଧେ, ଫେମସ୍ ହେଇଯିବ ଆମର ଖଡ଼କା ଡ୍ୟାମ୍ ମିଶା। ବଢ଼ିଆ ଅଛି ଗାଇସ୍ ଭିଉ। ନୂଆରେ ବନାଉଛନ୍ତି ତ। କାଇଟା? ପିଜୁଲି ଉପରେ। ଇ ସାଇଡ୍ ଦେଖଲାସ୍ ନା, ଇ ସାଇଡ୍ ଦେଖଲାସ୍? ଓଇ ତ। ଦିଆ ମକ ଗାଇସ୍, ନୂଆରେ ବନାଉଛନ୍ତି। ଦେଖ, ପୁରା ମସ୍ତ ଭିଉ ଆସବ ଗାଇସ୍। ଦେଖ ଗାଇସ୍, ଯେ ତଲେ ନାଇଁ କି ପିକନିକ୍ କରି ଆସଲା ଏବେ ଲାଷ୍ଟ ଡିସେମ୍ବର ବୋଲିକି ମସ୍ତ ଡିଜେ ଫିଜେ ଲଗାଇ ଦେଇଛନ୍ତି ଗାଇସ୍, ମସ୍ତ। Wow, very nice. ତ ଭାଇ ମାନେ, ଦେଖବା ଚେଷ୍ଟା, ଏପଟେ ଆମର ମାମା ବିଜୁଳି ତୋଲଲାନି, ଆରି ତଲେ ଏନ୍ତି କିଛି କାମ ଛାଡ଼ଲା ଛେ, ଆମର ମିସ୍ତ୍ରୀ ଆଜ୍ଞା ମନ କାମ ଦେଖାଇବାଇଛେ, ଆରି କରବାଇଛେ ବୋଲଲା ପରା। ଆରି ବାଟେ ଏନ୍ତି କିଛି ଅଛି ସିନ୍, ଦେଖି ପାରତେ ରହେ ବାସ୍। ଦେଖି ପାରତେ ରହବାସ୍ ଗାଇସ୍, ଉପରେ ଚେଗବା କାଛେ ଆମର ଡୋଙ୍ଗରି, କଡ଼କା ଡ୍ୟାମର ଡୋଙ୍ଗରି ଉପରେ ଚେଗବା କାଛେ, ଇ ବାଟଲେ ରୋଡ ଅଛି, ମସ୍ତ ସୁନ୍ଦର ବନାଇ ଦେଲେ। ତାର ସାଇଡ ନେ ଆମର ରୋଡ ଦେଇକରି ଜନ୍ ବାଡ଼ ପରାଟା ବନାଇବା ନାଇଁ, ଆଟା ବନାଇବା ତ ନାଇଁ ବନାଇଲା ଅଛି ଗାଇସ୍, ଏବେ ବନାଇଲେ ବୋଲେ ମସ୍ତ ଦିଖସି। ଆରେ ଏବେ କମ୍ପ୍ଲିଟ ନାଇଁ ହେଲା ଅଛି, ତ ଏବେ ବନାଇବାର ଛାଡ଼ଲା ଅଛି, ସିଟା ହେଲାନି ଆମର ଉପରେ, ଦେଖି ପାରତେ ରହବାସ୍। ତ ଇ ବାଟଲେ ଆମେ ଆଇବୁଛେ, ଆରେ ଆଗେ ଏନ୍ତି କିଛି ଅଛି ଗାଇସ୍, କମ୍ପ୍ଲିଟ ହେଇ ନାଇଁ, ତ କମ୍ପ୍ଲିଟ ହେଲେ ମସ୍ତ ସୁନ୍ଦର ଦେଖବ। ତ ଦେଖବା ପାଇଁ ଆସବସ୍ ଗାଇସ୍, ଆମର କଡ଼କା ଡ୍ୟାମ ସବ ମସ୍ତ ସୁନ୍ଦର ଦେଖବା କାଛେ ଯାଇସିଛେ। ତ ରହିଲା ଆରି କେତେ ଦିନ ପରେ କମ୍ପ୍ଲିଟ ହେବ, ତ ଜାଣି ନାଇଁ ସେଟା କେତେବେଳେ କମ୍ପ୍ଲିଟ ହେବ। ତ କମ୍ପ୍ଲିଟ ହେଲେ ଦେଖବ ଗାଇସ୍, ଆଉ ଆମର କଡ଼କା ଡ୍ୟାମ ସବ ମସ୍ତ ସୁନ୍ଦର ଦେଖବା ପାଇଁ ଲାଗବ ହେଲା। ତ ସେଟା ଏକା। ତ ଆମେ ଯାଉଛୁ ଏବେ ଘରେ। ତ ଭିଡ଼ିଓକୁ ଲାଷ୍ଟ ଦେଖିଲ ହେଲେ thank you, ଆଉ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। Thank you.